ኦሪት ዘልደት ምዕራፍ 39። ወዮሴፍሰ ወረደ ብሔረ ግብፅ ወተሣየጦ ጲጥፋራ ሕፅው ለፈርዖን ሊቀ መበስላኒሁ ውእቱ ብእሲ ግብፃዊ እምእደ ይስማኤላውያን እለ አውረድዎ ህየ። ወሀሎ እግዚአብሔር ምስለ ዮሴፍ ወኮነ ብእሴ ብፁዐ ወተሠይመ ላዕለ ቤተ እግዚኡ። ወሶበ ርእየ እግዚኡ ከመ ሀሎ እግዚአብሔር ምስሌሁ ወኵሎ ዘገብረ ይሴርሕ እግዚአብሔር በእዴሁ ሤሞ ላዕለ ኵሉ ቤቱ ወአወፈዮ ኵሎ ዘቦ ለዮሴፍ። ወረከበ ዮሴፍ ሞገሰ በቅድመ እግዚኡ እስመ ያሠምሮ። ወእምዝ እምድኅረ ተሠይመ ላዕለ ኵሉ ቤቱ ባረኮ እግዚአብሔር ለውእቱ ግብፃዊ በእንተ ዮሴፍ ወኮነ በረከተ እግዚአብሔር ላዕሌሁ ወኵሎ ንዋዮ ዘሐቅል ወዘሀገር አግብአ ኵሎ ዘቦ ውስተ እዴሁ ለዮሴፍ። ወአልቦ ዘየአምር ውእቱ ዘሀሎ ንዋዮ ዘእንበለ እክል ዘይበልዕ። ወሠናይ ውእቱ ዮሴፍ ወላህይ ርእየተ ገጹ ጥቀ። ወኮነ እምድኅረ ዝንቱ ነገር ወደየት አዕይንቲሃ ላዕለ ዮሴፍ ብእሲተ እግዚኡ ወትቤሎ ስክብ ምስሌየ። ወአበያ ወይቤላ እግዚእየ አግብአ ሊተ ኵሎ ዘቦ ውስተ እዴየ ወአልቦ ዘየአምር ዘውስተ ቤቱ ወኢምንትኒ ወአልቦ ዘሀሎ ውስተ ዝ ቤት ዘኢኮነ ብውሐ ሊተ ዘእንበሌኪ እስመ ብእሲቱ አንቲ። ወእፎ እንከ እገብሮ ለዝንቱ ነገር እኩይ ወትትናገሮ ከመዝ እንተ ጸብሐት ለዮሴፍ ወየአብያ ሰኪበ ምስሌሃ ወቀሪቦታ። ወኮነ በአሐቲ ዕለት ቦአ ዮሴፍ ውስተ ቤት ይግበር ግብሮ ወአልቦ ዘሀሎ ሰብእ ውስተ ውሳጤ ቤት። ወአኀዘት ልብሶ ወትቤሎ ነዓ ስክብ ምስሌየ። ወኀደገ አልባሲሁ በእዴሃ ወጐየ ወወፅአ። ወሶበ ርእየት ከመ ወፅአ ወኀደገ አልባሲሁ በእዴሃ ጸውዐቶሙ ለእለ ሀለዉ ውስተ ካልእ ቤት ወትቤሎሙ ምንተ አምጻእክሙ ላዕሌየ? ርእዩ ዘገብረ ዝንቱ ገብር ዕብራዊ ከመ ይሳለቅ ላዕሌየ። ቦአ ኀቤየ ወይቤለኒ ስክቢ ምስሌየ ወጸራኅኩ በዐቢይ ቃል። ወሶበ ሰምዐ ከመ አልዐልኩ ቃልየ ወጸራኅኩ ኀደገ አልባሲሁ ወጐየ አፍአ። ወአንበረት አልባሲሁ ኀቤሃ እስከ አመ ይመጽእ እግዚኡ ውስተ ቤቱ ወነገረቶ ዘንተ ነገረ ለምታ ወትቤሎ ገብርከ ዕብራዊ ዘአምጻእከ ቦአ ኀቤየ ይሳለቅ ላዕሌየ ወይቤለኒ እስክብ ምስሌኪ። ወሶበ ሰምዐ ከመ አልዐልኩ ቃልየ ወጸራኅኩ ኀደገ አልባሲሁ ወጐየ አፍአ። ወሶበ ሰምዐ እግዚኡ ነገረ ብእሲቱ ዘትቤሎ ከመዝ ረሰየኒ ገብርከ ዕብራዊ ተምዐ መዓተ ዐቢየ። ወነሥኦ ለዮሴፍ ወአንበሮ ውስተ ቤተ ሞቅሕ ኀበ ይነብሩ እለ ሞቅሖሙ ንጉሥ ውስተ ሞዓል። ወሀለወ እግዚአብሔር ምስለ ዮሴፍ ወከዐወ ላዕሌሁ ምሕረቶ ወወሀቦ ሞገሰ በኀበ ሊቀ ዐቀብተ ሞቅሕ። ወአወፈዮ ለዮሴፍ ኵሎ ቤተ ሞቅሕ ወውእቱ ይገብር ኵሎ ዘከመ ይደሉ ወአልቦ ዘየአምር ኵሎ ዘይትገበር በቤተ ሞቅሕ ሊቀ ዐቀብተ ሞቅሕ ወኢምንተኒ። ወአልቦ ዘየአምር ኵሎ ዘይትገበር በቤተ ሞቅሕ ሊቀ ዐቀብተ ሞቅሕ ወኢምንተኒ እስመ ኀደገ ሎቱ ኵሎ ለዮሴፍ እስመ እግዚአብሔር ሀሎ ምስሌሁ ወበኵሉ ዘገብረ ይሴርሕ እግዚአብሔር በእዴሁ።